ຜົວຂ້ອຍຫັ້ນໜ້າຕາຫຼໍ່ເຫຼົາດູດີຄືອີສັງນີ້. ໂອ້ຍ ກໍຂ້ອຍນີ້ແຫຼະເຮີ້ຍ ຂ້ອຍນີ້ແຫຼ້ວ ຈ່ອຍສີວິໄລສຸດຫຼໍ່ສຸດເທ່ຂອງເຈົ້ານີ້ແຫຼ້ວເຮີ້ຍ. ຈ້າງ ຂ້ອຍກໍບໍ່ເຊື່ອ ໜ້າເຫ້ຍໆຄືເຈົ້ານີ້ບໍ ຊິເປັນຜົວຂ້ອຍ. ໂອ້ ເກືອບຕາຍ ພວກສັດຕູລັດທາງ ໃຄແຕ່ຫຼົບມັນໄດ້. ໂຕ ໂຕ ອອກມານີ້ເບິ່ງ. ເຈົ້າ ສະບາຍດີ ມາຫາໃຜນໍ? ເຈົ້າກະຊຳບ້າ ຂ້ອຍຊິມາຫາໃຜ? ຂ້ອຍກໍມາເຮືອນເຮົານີ້ແຫຼ້ວ. ໂອ້ ໂທດເດີ ເຈົ້າເຂົ້າເຮືອນຜິດແລ້ວ ອັນນີ້ເຮືອນຂ້ອຍ ບໍ່ແມ່ນເຮືອນເຈົ້າ. ກະເຮືອນເຈົ້າກັບເຮືອນຂ້ອຍ ກະເຮືອນນຳກັນຫັ້ນຕະຫວາ. ບໍ່ ອັນນີ້ຫັ້ນເຮືອນຂ້ອຍກັບຜົວຂ້ອຍ ເຈົ້າແມ່ນໃຜດຽວນີ້? ເຈົ້າບໍ່ຈື່ຂ້ອຍບໍ? ຂ້ອຍຈ່ອຍສີວິໄລ ຜົວເຈົ້ານີ້ນາ. ເຈົ້າຢ່າສຸມາຫາເລື່ອງ ຜົວຂ້ອຍບໍ່ໄດ້ໜ້າຕາແນວນີ້ ຜົວຂ້ອຍຫັ້ນຫຼໍ່ກວ່ານີ້. ເອົ້າ ສະອອນີ້ ບໍ່ຈື່ຮອດຜົວໂຕເອງ. ເຈົ້າບໍ່ເຫັນບໍນີ້ ເສື້ອຂ້ອຍໃສ່ ສົ້ງຂ້ອຍນຸ່ງນີ້? ແມ່ນຢູ່ ເຄື່ອງນຸ່ງເຈົ້າຫັ້ນຄືກັບເຄື່ອງນຸ່ງຜົວຂ້ອຍ ແຕ່ໜ້າຕາເຈົ້າຫັ້ນຄົນລະເກດກັບຜົວຂ້ອຍ. ຜົວຂ້ອຍຫັ້ນໜ້າຕາຫຼໍ່ເຫຼົາດູດີຄືອີສັງນີ້. ໂອ້ຍ ກໍຂ້ອຍນີ້ແຫຼະເຮີ້ຍ ຂ້ອຍນີ້ແຫຼ້ວ ຈ່ອຍສີວິໄລສຸດຫຼໍ່ສຸດເທ່ຂອງເຈົ້ານີ້ແຫຼ້ວເຮີ້ຍ. ຈ້າງ ຂ້ອຍກໍບໍ່ເຊື່ອ ໜ້າເຫ້ຍໆຄືເຈົ້ານີ້ບໍ ຊິເປັນຜົວຂ້ອຍ. ເອົ້າ ຍັງຊິບໍ່ເຊື່ອຢູ່. ເຈົ້າໄປເອີ້ນລູກມາຖາມໄປ ເອີ້ນດາດາມາຖາມໄປ ຄັນຊັ້ນໄປ. ໂອ້ຍ ຜົວຂ້ອຍ ຂ້ອຍຫັ້ນບໍຊິບໍ່ຈື່. ດາດາ ດາດາ ອອກມາພີ້. ເອີ ບັດລູກອອກມາ ເຈົ້າຫັ້ນຊິຮູ້ດອກວ່າຂ້ອຍເປັນໃຜ. ແມ່ນຫຍັງແມ່? ຫັ້ນ ລູກແນມເບິ່ງຜູ້ຊາຍຄົນນັ້ນ ລູກຮູ້ບໍ່ວ່າແມ່ນໃຜ? ແມ່ນບໍ່ພໍ່ຂອງລູກຫັ້ນ? ຊິໄປແມ່ນພໍ່ຈັກເທື່ອ ພໍ່ກໍຫຼໍ່ກວ່ານີ້ຕະຫວາ. ແມ່ນ ແມ່ກໍຄິດຄືລູກຫັ້ນແຫຼ້ວ ຈັກແມ່ນຜູ້ໃດອີຕານີ້ຫັ້ນ. ໂອ້ຍ ກໍຂ້ອຍນີ້ແຫຼ້ວ ຈ່ອຍສີວິໄລນີ້ແຫຼ້ວ ຂ້ອຍປອມໂຕ ຍ້ອນວ່າມັນມີພວກບໍ່ຖືກກັນກັບຂ້ອຍນີ້ ມັນຊິລັດຕີຂ້ອຍນຳທາງ ຂ້ອຍກໍເລີຍປອມໂຕ. ໂອ້ຍ ຈ້າງກໍບໍ່ເຊື່ອດອກ. ແມ່ນ ຈ້າງກໍບໍ່ເຊື່ອດອກ ພໍ່ຈ່ອຍຫຍັງຊິໜ້າຕາຂີ້ຮ້າຍແນວນີ້. ກໍຍັງວ່າພໍ່ປອມໂຕ ຢ້ານພວກນັ້ນມັນຈື່ ຢ້ານມັນລັດຕີ. ນີ້ໆໆ ພໍ່ຊິແກະນີ້ອອກເດີນີ້ ນີ້. ອ້າວ ຈື່ພໍ່ແລ້ວບໍ່ບັດນີ້? ເຈົ້າອີ່ຫຼີບໍ່ເຮີ້ຍ? ພໍ່ອີ່ຫຼີແມ່. ກໍຍັງວ່າຂ້ອຍຈ່ອຍສີວິໄລ ເຫັນບໍ່ນີ້ ນີ້ ໜ້າຕາຫຼໍ່ເຫຼົາບໍ່ບັດນີ້? ເມື່ອກີ້ນີ້ຂ້ອຍປອມໂຕ. ປ້າ ເຈົ້າກໍປອມໂຕເກັ່ງອີ່ຫຼີເຮີ້ຍ ຈົນບໍ່ຈື່. ແມ່ນ ນຽນເປັນນຽນເລີຍ ພໍ່ປອມໂຕ ລູກຈົນບໍ່ຈື່. ບໍ່ວ່າແຕ່ລູກກັບແມ່ບໍ່ຈື່ ພວກນັ້ນກໍຍັງບໍ່ຈື່ ພໍ່ກາຍມັນ ມັນບໍ່ຈື່ພໍ່ ພໍ່ຍ່າງເຂົ້າມາຢ່າງປອດໄພລູກເອີຍ. ເຈົ້າໄປຮຽນວິຊາແປງໂຕມາແຕ່ໃສເຮີ້ຍ ຄືຄັກແທ້? ແມ່ນ ພໍ່ຮຽນມາແຕ່ໃສ? ພໍ່ຮຽນມານຳໜັງອິນເດຍລູກ ພໍ່ເບິ່ງໜັງອິນເດຍຫຼາຍ. ໂອ້ ເບິ່ງໜັງອິນເດຍນີ້ກໍມີປະໂຫຍດນະພໍ່ເນາະ. ຍາມເຂົາເຊັກບິນ ແມ່ກໍທຳທ່າປວດຍ່ຽວເຂົ້າຫ້ອງນ້ຳຕະຫວາ. ແຕ່ວ່າຕົວແມ່ໄປນີ້ຫັ້ນ ເຂົາຈ່າຍສົດໂລດໃດ໋ ບໍ່ແມ່ນເຊັກບິນຕອນທ້າຍເດ້ລູກ. ແຮ່ງສະບາຍ ແມ່ກໍທຳທ່າວ່າບໍ່ມີເງິນສົດ ມີແຕ່ເງິນໃນບັນຊີ. ເວລາແມ່ຊິໂອນເງິນຄ່າເບຍ ແມ່ກໍທຳທ່າເຂົ້າແອັບບໍ່ໄດ້ ບອກເຂົາວ່າສັນຍານລົ້ມ ຈ່າຍກ່ອນໃຫ້ແດ່. ເປັນຈັ່ງໃດແມ່? ໂອ້ຍ ເມົາຄ້າງຫັ້ນຕິລູກ. ຫັ້ນແຫຼະ ກິນແທ້ກິນເຖິງ ກິນຈົນບໍ່ເບິ່ງຕົວເອງ. ໂອ້ຍ ຍາມກິນມັນກໍມ່ວນຫັ້ນຕິລູກເອີຍ. ປີໃໝ່ປີໜຶ່ງມີເທື່ອດຽວ ແມ່ກໍມ່ວນສຸດຂີດຫັ້ນແຫຼ້ວ. ເຮີ້ຍ ມ່ວນສຸດຂີດ ບັດນີ້ເມື່ອຍສຸດຂີດເດ້ເນາະ ປີໃໝ່ແລ້ວນີ້. ແມ່ນ ວ່າແຕ່ລູກຫັ້ນມີວຽກກັບແມ່ບໍ່? ຂໍເງິນແດ່ຕິແມ່ ຊິຊື້ຂະໜົມ. ໂອ້ຍ ບໍ່ມີດອກລູກເອີຍ ແມ່ຊື້ເບຍກິນໝົດແລ້ວ ບໍ່ຍັງຈັກກີບເລີຍ. ຫັ້ນເດ ຊື້ເບຍກິນຈົນໝົດ ຍາມເມົາຫັ້ນໃຈໃຫຍ່ ມັກຂະໜາດເດ້ເນາະ ເຂົາເອີ້ນເຈ້ຕູ ເຈ້ຕູຫັ້ນ. ກະບໍ່ວ່າ. ກິນບໍ່ເບິ່ງກຳລັງຊັບຕົວເອງ ເບຍລັງໜຶ່ງສາມສີ່ແສນ ກະສັ່ງມາ ສັ່ງມາ ສ່ຳເພິ່ນລວຍ. ເອີ ໝູ່ກໍຊື້ໃຫ້ເຮົາກິນ ເຮົາກໍຊື້ໃຫ້ໝູ່ກິນຫັ້ນແຫຼ້ວລູກເອີຍ. ຢ່າສູ່ເວົ້ານາ ຄົນເຮົາມັນກໍຕ້ອງມີມວຍແດ່ຫັ້ນແຫຼະ. ມວຍແນວໃດລູກ? ມວຍປະຢັດຫັ້ນຕິ ບໍ່ແມ່ນມີເທົ່າໃດກໍຈ່າຍໃຫ້ໝູ່ກິນເບິດ. ປະຢັດແນວໃດລູກ? ຍາມເຂົາເຊັກບິນ ແມ່ກໍທຳທ່າປວດຍ່ຽວເຂົ້າຫ້ອງນ້ຳຕະຫວາ. ແຕ່ວ່າຕົວແມ່ໄປນີ້ຫັ້ນ ເຂົາຈ່າຍສົດໂລດໃດ໋ ບໍ່ແມ່ນເຊັກບິນຕອນທ້າຍເດ້ລູກ. ແຮ່ງສະບາຍ ແມ່ກໍທຳທ່າວ່າບໍ່ມີເງິນສົດ ມີແຕ່ເງິນໃນບັນຊີ. ແລ້ວເຮັດຈັ່ງໃດບັດນີ້? ເວລາແມ່ຊິໂອນເງິນຄ່າເບຍ ແມ່ກໍທຳທ່າເຂົ້າແອັບບໍ່ໄດ້ ບອກເຂົາວ່າສັນຍານລົ້ມ ຈ່າຍກ່ອນໃຫ້ແດ່. ເຮັດແນວນັ້ນບໍ່ລູກ? ກໍແນວນັ້ນຫັ້ນແຫຼະ ຜູ້ໃດຊິຊື້ໃຫ້ໝູ່ກິນຈົນເບິດໂຕ. ແມ່ນຄວາມລູກຫັ້ນຕິ ປີໃໝ່ແລ້ວເງິນກໍໝົດພ້ອມ. ຊິກິນຫຍັງລະບັດນີ້? ຄັນວ່າບໍ່ມີເງິນ. ໂອ້ຍ ກ່ອນປີໃໝ່ຫັ້ນ ແມ່ຊື້ໝີ່ໄວ້ຢູ່ແກັດໜຶ່ງ ກິນໝີ່ຫັ້ນໄປກ່ອນ ສ່ຳຖ້າເງິນເດືອນແມ່ອອກ. ກະຍັງໄຄຢູ່ ຮູ້ຈັກຊື້ໝີ່ໄວ້. ເອີ ແມ່ກະຄິດໄວ້ຢູ່. ເຮີ້ຍ ເຈ້ຕູ້ ເສດຖີບຸນປີໃໝ່. ໂອ້ຍ ປີໃໝ່ປີໜຶ່ງມີເທື່ອດຽວ ໃຫ້ແມ່ເປັນເສດຖີນຳເຂົາແດ່ ເປັນໜ້ອຍໜຶ່ງແມ່ກະດີໃຈ. ເສດຖີປີໃໝ່ ບັດປີໃໝ່ແລ້ວກະທຸກຄືເກົ່າ.